นะโมนะโมตัสสะตัสสะภะคะวะโตภะคะวะโตอะระหะโตอะระหะโตสัมมาสัมพุทธัสสะสัมมาสัมพุทธัสสะนะโมนะโมตัสสะตัสสะภะคะวะโตภะคะวะโตอะระหะโตอะระหะโตสัมมาสัมพุทธัสสะสัมมาสัมพุทธัสสะนะโมตัสสะตัสสะภะคะวะโตภะคะวะโตอะระหะโตอะระหะโตสัมมาสัมพุทธัสสะสัมมาสัมพุทธัสสะလက်ထက်ကဒယ်ရီဆရာတော်ကြီးဆိုတာအင်မတန်နာမည်ကျော်ကြားတဲ့ဆရာတော်ကြီးတစ်ပါးရှိပါတယ်။မုံရွာမြို့မှာဒီဆရာတော်ကြီးရေးသားခဲ့တဲ့ကျမ်းစာတွေကိုကျောက်စာတွေနဲ့ထိုးပြီးတော့သာသနာတော်ကတလီတစားနဲ့ဂုဏ်ပြုထားတဲ့ဆရာတော်ကြီးပါပဲ။အင်္ဂလိပ်အစိုးရဦးဇင်းတို့မြန်မာနိုင်ငံကအင်္ဂလိပ်လက်အောက်ကိုကြားရောက်ခဲ့မှုတဲ့အင်္ဂလိပ်အစိုးရကနေတောင်မှဆရာတော်ကြီးကိုကြီးညိုလို့အက္ခမဟာပန္ဒီတနော်ပါရဂူဘွဲ့PhD ဘွဲ့ပေါ့ဂုံလူဆောင်ပါရဂူဘွဲ့ဘလောင်းမှာအင်္ဂလိပ်ဆိုရကပြည့်အပ်ထားတဲ့ဆရာတော်ကြီးပါအဲဆရာတော်ကြီးရဲ့ကျောင်းထဲမှာနွားအနှစ်ကြီးတစ်ကောင်ရှိဆရာတော်ကသူ့စိတ်ထဲမှာနေမကောင်းခြင်းတော့ဘူးလို့ခေါင်းကိုက်တယ်လို့အဲ့လိုမျိုးခံစားလာရပြီဆိုလို့ရှိရင်ခွက်တစ်ခွက်ရှိပါတယ်အဲ့ဒီခွက်နဲ့အဲ့ဒီနွားနဲ့ကြီးရှိကိုတွားပြီးတော့ဆေးယူပါကျင်ငယ်ဆေးယူပါအဲ့တော့အဲ့ဒီခွက်နဲ့နွားကြီးရှိတွားပြီးတော့ဆရာကြီးဆေးနည်းနည်းပေးပါအောင်ဆိုပြီးတော့တောင်းအဲ့ဒါဆိုလို့ရှိရင်နွားကကျင်ငယ်ပေါက်ချပေးတယ်တခြားလူတွေသွားတောင်းရင်မရဘူးဘယ်အချိန်မှမပေါက်ဘူးအဲ့ဒီဆရာတော်သွားတောင်းတဲ့အချိန်မှပဲသူကပေါက်တာအောင့်ထားတာပေါ့လေအဲ့တခြားလေးပါဆရာတော်ကြီးကနေမကောင်းဘူးဆိုလို့ရှိရင်လမ်းမလျှောက်နိုင်ဘူးလေလမ်းမလျှောက်နိုင်လို့ရှိရင်အဲ့လိုကိုးစားသွားပြီးတော့တောင်းရတဲ့အခါကျတော့နွားကတိတ်မပေးချင်ဘူးဆရာကြီးကအဲ့ဒါဆိုကျောင်းသားကပြောရတယ်ခွက်ကန်ပြီးတော့လေဒီဆရာတော်ကြီးကအမိန့်ရှိလိုက်တယ်သူ့ကိုဆေးပေးလိုက်ပါလို့ဆရာကြီးကိုအမိန့်ရှိလိုက်ပါတယ်လို့အဲ့လိုပြောမှအဲ့ဒါနွားပေါက်ချပေးတာအဲ့တော့ဆရာတော်ကြီးကသူကအယူဆတစ်ခုရှိတာဒီတခြားယောဂါတွေတော့မဟုတ်ဘူးပေါ့ဒီကျင်ငယ်ကြီးအဲ့နွားကနေပြီးတော့ကျင်ငယ်ပေါက်ချပေးလိုက်တယ်ပေါက်ချပေးလိုက်တဲ့ဥစ္စာလည်းအများကြီးမဟုတ်နည်းနည်းပဲအဲ့ဒီဥစ္စာကိုဆရာတော်ကြီးကစားလေးနည်းနည်းထည့်ပြီးတော့တောက်တယ်အဲ့လိုစားလေးနည်းနည်းထည့်ပြီးတော့တောက်တယ်ဆိုလို့ရှိရင်အဲအဖျားယောဂါတွေကင်းစင်တယ်လို့ဆရာတို့ရည်ရွယ်စားတယ်။ဒီမြတ်စွာဘုရားရှင်လက်ထက်ကတချို့ယဟန်ဒီတော်ထဲမှာနေတဲ့အခါကျတော့ပိုးထီတာပေါ့နော်။မွေကိုက်ခံရတာပေါ့။အဲ့လိုမွေကိုက်ခံရပြီဆိုလို့ရှင်မြတ်စွာဘုရားရှင်သွားလျှောက်လို့ရှင်မြတ်စွာဘုရားအဲ့မွေကိုက်တဲ့ဒဏ်ရာရှိတဲ့နေရာကိုမြတ်စွာဘုရားအဲ့ကျင်ငယ်နဲ့ကျင်ငယ်နဲ့ဆေးခိုင်းတာပေါ့။အဲ့ဒါလေးတွေလေဦးဇင်းတို့ပါဠိတော်မှာတွေ့ရတယ်အဲ့တော့ဒီကျင်ငယ်ကြီးရဲ့နွားကျင်ငယ်ပဲဖြစ်ဖြစ်လူကျင်ငယ်ပဲဖြစ်ဖြစ်ဒီကျင်ငယ်ကြီးဒီမှာတကယ်တော့ဆေးပညာရကြည့်တော့ဒါအစိတ်ပါသို့တော့ဆေးပညာကိုလေ့လာနေတဲ့ဆရာဝန်တွေကိုယ်တိုင်ကိုဒီကျင်ငယ်ဟာဆေးဖြစ်နိုင်တယ်လို့ယူဆတဲ့ပုံပုံတွေဦးဇင်းတွေ့ဘူးပါတယ်ဦးဇင်းမှာဆရာတော်ဥတုံဒရာဆိုတဲ့ဦးဇင်းရဲ့ကမဝါရုပ်ဖတ်ပေးတဲ့ဆရာတော်ရှိပါတယ်သူကတခါလေးမှသူ့မှာစီးဂျူတက်တယ်စီးဂျူတက်တယ်ဘယ်လိုလုပ်ပြီလဲဆိုလို့ရှိရင်ကုရီတက်လို့ရှိရင်အဲကျင်ငယ်ဆုံးလို့ရှိရင်ကျင်ငယ်ရေကိုပြည့်စက်ကလေးတွေလာပြီးတော့နားကြတာပေါ့တောက်ကြတာပေါ့ဒါဆိုလို့ရှိရင်သူ့မှာစီးဂျူတက်နေပြီလို့သူသိတယ်အဲ့လိုစီးဂျူတက်နေပြီဆိုလို့ရှိရင်သူ့ရဲ့စီးကိုပဲသူပြန်ခံပြီးတော့တစ်ခွက်လောက်ပေါ့နော်အဲ့လောက်ကိုသူပြန်တောက်တာအဲ့ဒါဆိုလို့ရှိရင်စီးဂျူပြန်စစ်ကြည့်စီးဂျူရှိအဲ့လိုပုံမျိုးသူကအစိတ်တောက်ယောဂါကိုကာဝယ်နိုင်တဲ့ကြောက်စေနိုင်တဲ့တတိတော့ရှိတယ်အဲ့တော့ဒီဆေးနဲ့ပတ်သက်လို့ကတော့ကျင်ငယ်ဆိုတဲ့ဆေးနဲ့ပတ်သက်လို့ကတော့အငင်းပွားပွေရာတွေမယုံသင်္ကန်းဖြစ်စရာတွေကတော့အများကြီးရှိတာပေါ့သို့တော့ဒီအယူဆကိုဦးစင်းကဒါစဉ်းစားလို့ရအောင်ချပြတာပါဘယ်လိုအတွေ့အကြုံတွေရှိကြသေးလဲတော့မသိဘူးနော်အဲ့တော့ဦးစင်းတို့ကယုံကြည်သည်ဖြစ်စေမယုံကြည်သည်ဖြစ်စေမြတ်စွာဘုရားကဒီနွားကျင်ငယ်ရေကဆေးဖြစ်နေတယ်ဆိုတဲ့ဥစ္စာကိုတော့ဦးစင်းတို့ဟာနော်အဲတတိထားပြီးတော့ဆင်ခြင်ပြီးတော့အဲလက်ခံကြရမှာပေါ့နော်
ปูรังต้องช่วยในดีที่สิไม่ต้องช่วยในดีที่สิจะสอบไปอะไรที่เราห้องท่าเรือสุดเราสาวดาวผู้ดูตาเห็นมาสิจริงๆแล้วดีสิบสี่ที่ต้องช่วยเรื่องข้ามาส่วนเด็กงานจังสิสุดเรื่องสี่ที่ต้องช่วยเรื่องข้ามากูอยากแต่งงานมาเลี้ยงว่าดอกดามาพี่อ๋อเนี่ยเนี่ยเซนเจมีเราต้องช่วยยามเหรอไอ้เราต้องช่วยไหมสุดที่ตีลาเรามาพี่เสียแต่ในตีตาตีลาเราขอเลยที่ตีลาเราขอพี่จริงเลยอ่ะเราใช่มาสงสารเขามาเลยน้าวิบูดนายาตายีพี่พี่สี่เจเนตด้วยจังที่สงสารเราหอบเอาอู้สูงละเอลูมิเซนเจมีรสายาที่สี่มาเลยไอริโอซาปาวาตายีหลับโอสีสาระมันเลวยาวตายีหลับองสูงละสีริวารีเลี้ยนารุเต้าดารุมันเลวยาวถ้าก็โลกุตระเยวินิจาวยาพิโอราหูแล้วกี่จังหวะก็รออ๋อตายเสร็จแล้วไหมสรุปเสร็จไม่ก้าวหน้าก้าวหน้าปะแต่ไม่ใช่ไม่ก้าวหน้าสู้ก้าวหน้าปะตัวไอ้แต่สิเอาลูกเด็กสี่รีมาเป็นกูอาพี่บอกมาพี่อายุลูกห้ามอยู่กับถ้ากับยังสอบพี่ก็โยกับปูดังกูขันในเอาตัวพี่อายุต้องใครนะแล้วตลอดอาพี่เนาะปูดังกูขันในน้าปะไอ้เด็กกูขันในน้าปะพี่อายุเต่าตัวตัวดีและสิอุตสาหะปูและขันในเนี่ยเอเดนและขันในเนี่ยสุดเอชเนี่ยมีหัวเปลี่ยนตู้กูแต่สีตัวอ่อนเลยพี่ก้องพี่ในเนี่ยบอกตัวตัวแต่สีอ่อนสูบีรออุจินัวมาเต้ายาไปเนี่ยกูยังและสิเป็นสูบันเชนี่ปูแดงกูขันในอ่อนสุดเอชเนี่ยมีหัวเนี่ยเต้ายาตัวดูเท้าบันพี่ตัวเองนั่นแหละมันแต่ไหนบอกเลยเออลูกปงนั่นมีหัวบอกไอ้รอจีเวจ์ก้าคนนั้นลูและสิเชนี่กูกาวเวพูดเวเราเจอ solution เราทำแม่เนี่ยน่าก็ด้วยอาแต่สีเอาไม่พาเยอะตายละเอาไม่สูบอยู่ไอ้ลูกมีต้องยินเนาะแต่หาวันนี้จะยังไม่เลี้ยงกูลูกส่งเชียร์มาบอกคนนั้นลูกเลสีเชนี่ลีด้วยกูกว่าต้องนี่เลยต้องช่วยนี่เลยเลสีย้อนงานที่คุณเล่นได้ใช่นี่เลยไอ้ที่เสียนี่อยู่แต่สีเอาทับบันตัวไหนเนี่ย solution เนี่ยถ้าก็เราไม่ได้ไหนกูบอกกูงานเลสียี่เวนี่ยามาก็ปิสุพันเตเรชินีเนาะและสิพี่นี่เรื่องอะชินีถ้าเอาไปเทรดมาให้สูรุษนะวินีจังเนี่ยลดเลยอภิมศิวุปไอ้ลุงมีคุยบีโตน่าเลยสิจังมาเลยบูดาซาสนามบูดาซาสนามจีรันเดดุจีรันเดดุโบดาศาสนาโบดาศาสนาจีรันเดดุจีรันเดดุโบดาศาสนาโบดาศาสนาจีรันเดดุจีรันเดดุสาธุสาธุ